መርሐበ ብኩም ወደለ ዲበ ህሌኩም ቃድረ ሰላመት ትብጽሐኩም መተቅብለት ተለፍዝዮን ኤርትርያ። አሰናይ ዲብ ዒድ አልፈጥር አልሙባረክ አብጽሔና። እግል ኩሉ ሸዐብ ኤርትርያ እት ዐዱ ካርጅ ለህላ ወእግል ቅዋት ድፋዕ ዲብ እምብል እብለ መናሰበት ዮም ምስል ሙመስል መሐመድ ኑር እብራሂም ለወዴናሁ በርናምጅ ንቀድም እግልኩም ቱ። መታብዐት በኪተት ንተምነ እግልኩም። ይኸው ቆሆት ከይዶ ህሌኩ። እንቱም ተውሳክ በዲር እት አክቤሆም ለኢሳዐትኩሙ፣ አዶ አፎ ምን ህዳዩ ትረማጭኩም። እት እኪትነ ወሰኔትነ ይህሌከ ብቱክ እንተ። ሰላም ዐለይኩም። መርሐባ ዐለይኩም ሰላም። ወለይኩም። መርሐባ ቡ። በኪታም ህሌኩም። ኖስካት ዮም። ለአንቱ ኖሼቱ። ዑመር ሚ ቤለ ከበር ዐብደለ ደለ? ዐብደለ ደለይ። ኢመጽእ ቤሌኒ ቤለ። ኢመጽእ ቤሌኒ ቤለ። መጸላት እበ እግል ልምጸእ ጣየቡከ። መጽአ ምን ገብእ ዜመ ሸዕብየት ካልእ ዶል እግል ልንስቡ እምበል ሚቱ። በዐል ጠገም ወገብአከ፣ አዳም እግል ሕርየት እንደ ናድል ሐርሐር ወኢአቅበልከ። ከአሰናይ ደሐን መጸካ ሙመስል መሐመድ ኑር እብራሂም፣ ሰልፍ ከልፍየትከ ምስል ነፍስከ እግል ተአምረና። መርሐባ። አወል፣ አልሐምዱሊላህ፣ ያኒ እንቱም ውዛረት እዕላም፣ ያኒ እትለ አካን በክት እብ ርክበቼ እብ ዐደሞትኩም መረ ሐምደኩም፣ ወዒድ በኪት ወስዒድ እግልክነ ልግበእ እንሻአላህ። አነ ሄኒ ስሜቼ መሐመድ ኑር እብራሂም አቡበከር እትበህል። ዲብ ዐጄ ዲብ አቅሊም ዐንሰበ መለብሶቱ ቀጢን ለትትበህል ዐድ ዲበ ትወለድኮ ወዲበ ዐቤኮ በህለት ቱ። ሐቆሃ ሄኒ፣ ዲብለ ዐድ እንደ አና ዲብ ኩሉ ዘመንዬ ዲብ ኤረትርያ እነብር ዐልኮ። ዲብ 2000፣ ያኒ ዲብ አወል ዲብ ሱዳን ጊስኮ። ዲብ ሱዳን ዲብ 87 እስክ 87፣ 87፣ 88፣ 89 እስክ 90 ናይ ሰለስ ሰነት ዲብ ሱዳን ዐልኮ። ዲብ 90 ሄኒ አያም ተሕሪር ባጽዕ ዲብ ኤረትርያ መጸኮ። ወምነ ወሐር፣ ያኒ ምን 90 እስክ 95 ሄኒ ዲብ ሓለ ሸዕብየ፣ ዲብ ሐርስ ወዲብ ንዋይ ዲቡ ነብር ዐልኮ። ወዲብ 95 ሄኒ አዳእ ልክድመ ልወጠንየ እግል ሀብ ሳወ ትከሬኮ፣ ሳልሰይት ደውረት በህለት ቱ። ወዲብ ሳወ ክድመ ልወጠንየ እስክ 97 ሻር ሐቴ ክድመት ወጠንየት ከለስኮ። ወ97 ሄኒ ክድመት ወጠንየት እንደ ከለስኮ እስክ ዐጂ ሳርሐኮ በህለት ቱ። ዲብ ተምሲል ርኤነ ምን ገብእ ሚ ዶል አንበትካሁ ወዲቡ እግል ትእተ ለአደረኬከ ሺእ ሚ ህለ? አነ ሄኒ ብዝያደ እለ ቅድረት እለ እግል እጠውረ ምን እለ ዮም፣ ምን እለ 2001 ወሐር ቱ እግል እጠውረ ለበገስኮ በህለት። ብዝያደ ያኒ ቀደሜሁ ለገአ ልግበእ ህዋየት አው ለገአ ልግበእ ናይ ፍኑን አው ፈን ይዐለ እግልዬኒ። ምን 2001 ላኪን ላዝም እሊ ክም ሽቁልዬ ሰበት ተህየቤኒ እግል እሽቀዩ ሀለ እግልዬ ላዝም እንደ ቤልከ ሄኒ እሸቄ ዐልኮ በህለት ቱ። መባሸረተን ዲብ 2001 ናይ ትግሬ ተምሲልየት ዐን ድድ HIV ኤድስ ሐቴ ድራመት ናይ ትግሬ ኖሼ አዳሌኮ ወምስለ ምስልዬ ለዐለው ያኒ ለትግሬ ለሰምዖ ልግብኦ ወለኢሰምዖ፣ ያኒ ምስል እንደ ሰማምዐነ ወምስል እንደ ትፋሀምነ ናይ HIV ድራማ እግለ ሸቄነ፣ ወለ ድራመ ለባ ምሉእ ጀውለት ወዴነ እስክ ዐሰብ ወዞበ ደቡብ ወኩሉ ለደዋይሕ፣ ያኒ ሪም ለቤለ ጀውላት ዐለ እግልነ፣ ዲብ ኩሉ ርኤናሁ፣ ዲብ ሸዕብ ሄኒ ብዙሕ መስተቅበል ወድራሰት ተህይብ ለዐለት ተምሲልየት ተ። ለአወል መረት ከም ተምሲልየት አወል መረት እንደ ቤልኮ ለአስሰ እለ ተምሲልየት እላ ተ። ግረ እለ፣ ድለ ሸንከት ጀማሂር ተወዝ ለትቤ እግል ትትሐደግ ሀላ እግለ። በስ፣ በስ አማንካቱ፣ ግሩም ህሌከ፣ በስ ትትሐደግ ሀላ ሌጠ። ያ ዓፈ፣ ህግያከ ሰምዐ አልኮ። ዲበ ዳረይ እሳት ቃርሕ ለህሌከ እንታቱ፣ ገሰ ጀማልከ ሕፈዝ። እንተ ለአረይ ህዬ፣ ሸይጣን ዐውዝ ክለ መርየም እት ሽፍረ ብለሰ። ዐመቶ፣ አነ ውሕደግ ውሂደ፣ እሊ እየከስስ፣ እክለ ከስስ ኢኮን። አነ እለ ወለቼ ሕጺት እንተ እግል መድሑል ኢወዴት። ለወልዶም እንደ መጽአ የህደዋ ወእንዴመ ሐግለው ሄኒ። ይሐድገወ። ለደአነ እሊ ሰብ። እለ ሻከት ምስል ዐመተ ኢመጠት። ምትመጽእ ህሌት። ምካርየት ዲበ ህሌኮ ለምድር ለህይ ኢፈግር ቴለኒ ትቤ። በስ። አዜ አና ሰይኒ። በስ እሊ ሰብ ማሎም ሀይቦም ወወለቼ ልናዝሎ ምን። ማሻአላ፣ ሻብ እንዴ ህሌከ ኩል መረት ዶር ዐቢ ትትሀየብ፣ ካልእ ምስጢር ሚ ቱ ዲቡ እግል ትሽረሕ እግልዬ? አይወ፣ ሚ ትመስለኪ? ለኬትባይ እለ አካን እለ ላዝም ኦሮ ኬትባይ ናይ ዐቢ ወናይ ንኡሽ ወናይ ወለት ወናይ ሕጻን እንደ ወዳት ለከትብ። እንደ ከትብ ለኬትባይ እት ዕንታቱ ለልትርእዩ ነፈር ከለአመጽአ እለ ህቱ ለአመጽአ እግል ለአምጽአ ቀድር። እንደ ማዝና ከሬ። እንደ ካትበ ሐቆ አምጽአ ሄኒ፣ ላዝም አና ናይ ዐቢ እግል ትውደእ እየ ህለ እግልዬ እብ ናየ ጠለብ ኢኮን። እበ ኬትባይ ለለአመጽአኒተ፣ ለኬትባይ ለአምጸኒተ እለ ናይ ዐቢ ጠለብ ለአመጽአ እየ እንደ ቤለ ሰበት ለአመጽአ፣ አነ ሄኒ እግል አምጽአ ህለየ። ያኒ ምየ ለምየ እግል አምጽአ ህለየ። እለ ሌጠ አመጽእ እንደ ገአኮ ኢኮኒ፣ ብዕደትመ እግል አምጽእ ቀድር። ላኪን እበ ናዩ ጠለብ፣ እበ ናይለ ኬትባይ ጠለብ፣ እበ ናይለ ዳይሬክተር ለወደያ ጠለብ፣ ወለዶር እንተ ከማን ትትከበተ። ለዶር ሄኒ አጠገም አለቡነ። አነ ያኒ እግሉ፣ ያኒ እግል አምጹ ሰበት እቀድር ብዝያደ ለቅድረት ናየ ሄኒ ዲቡ በዝሕ፣ ለበዝሐ ያኒ። እግልሚ ለኦሮ ምስል ለአምርመ ምስል ለወቀት ገለ ገለ ያኒ ምስሉ ለገይስ፣ ህቶምመ ሽቢህ ናይ ዕብ ያኒ ሰበት መስል ዲቦም ቶም ለህይቡኒተ፣ አነ እንደ ትከበትክዋ፣ ያኒ ግሩም እግል አምጽአ፣ ያኒ መረ ወደ ግሩም አመጽአ፣ ምሉእ ምሉእ እግል ኢበል ኢቀድርኒ፣ ላኪን ግሩም እግል አምጽአ፣ 80 ምን ምእት፣ ያኒ እግል አምጽአ፣ ያኒ ሕልየ ሸድድ በህለ። እሊ ህግየ ሰምዐት ምን ገብእ፣ እብ ቃኑን እግል ልሽተፈነ ሰበት ቀድር፣ አነ እትሐሰበከ፣ ሕድግት ተ ለትብል ህግየ እግል ኢትአፍግር። ሰኒ በለኒ ዕመር። ሰኒ ትቤ፣ ጎማትከ በትክተ ኢኮን፣ እለ እሲት ለለአክረበት መለይ፣ ለመስኡለት ለአዋልድ አንሳት ተ። ምስልን ሰንክት፣ ልባስ ጀብሀት ተሐጽብ፣ ወምን ኩሉ ለአኬት ህዬ፣ እተ ጎይለታት ምስሎም ስሪር ትብል። እላቱ፣ አነ መለይ እምበል እለ አሰርለ ንዋዬ ሐቴ ኢደሌ። እንተ ምስሎም እንተ ተለ ትርኢ ዐልከ? ወይ፣ ሰኒ ርኤኮ በል እዬ። ሐቴ አምዕል መሊ ዲበ ሐረተ ጀማሂር እንደ ገብአያ። ወተሰነይት ለክብሪ ተብያ ቤለዋ ጀብረን ፈግሪ ንሰረባ ቤሌና ወንበከ ምን አስመራት ከሬና ማለምሴ ልብላ ወህንረት ወዲ ዐላየ ማለይ ሓለት ከይደ ዐላየ በስ። ከገድም አዜ ትካፍል ምኑ። ሰኔት መትቀዳር እግለ ቤት። እንተ በስ እዴ ወለቲት ድንግል ህደግልከ። ወተ ህዳይከ ያሬክኒ ዲ እምብል ልትርኤና ሀለ ኢኮን ማለይ። አሆሆ ቀሸን ማሌ፣ አሆሆ ቀሸን ማሌ፣ ወኮብሮ አለንገ ሐሪረት ተትላዋሌ። እንደ እምብል ማለይ በስ ልትርኤና ሀለ ኢኮን። ያረይ ገድም አዜ ግረ አላ፣ ድለ ሸንከት ጀማሂር ተወዝ ለትቤ። አሃ። እግል ትትሐደግ ሀላ እግል። በስ፣ በስ አማንካቱ። ግሩም ህሌከ በስ ትትሐደግ ሀላ ሌጥ። ያ አፈ፣ ህግያከ ሰምዐልኩ። ዲበ ዳረ እሳት ቃርሕ ለህሌከ እንታቱ። ገሰ ጀማልከ ሕፈዝ። እንተ ለአረይ ህዬ፣ ሸይጣን ዐውዝ ክለ መርየም እት ሽፍረ ብለሰ። ዐመቶ፣ አነ ውሕደግ ውሂደ፣ እሊ እየከስስ፣ እክለ ከስስ ኢኮን። መሐመድ ኑር፣ አዜ እንተ እግል ወቀሎት ወጠወሮት ነፍስከ፣ ድራሰት ልግበእ ወተእሂል ለነስአካሁ ሺእ ሚ ህላ? እስክ አዜ ዲበ ሚሊታሪ አው ዲበ ዐስከርየት ህሌነ ማለት። ንሕነ ለፍርቀት፣ ያኒ ዲበ ፍርቀት ንትከምከም እንዲኮን፣ ኩሉ ቅያዳትና ቅያደ ዐስከርያቱ። ያኒ ንዛም ድራሲ እግል ንርከብ እለ እብ በክት እንዲኮን፣ ንዛም ድራሲ እብ ክሱስ ናይ እሊ ፈን እግል እድረስ ለረከብኩ በክት ይሀላኒ። በስ እብ ናየ ተመክሮ፣ እብ ናየ ተውህበት ቱ በስ ለእገይስ ህሌኮ እንዲኮን፣ ፍንቱይ ኮርስ እግል እሊ፣ ያኒ ተምሲል ለረከብኩ በክት ብዙሕ ኢኮን ይሀላኒ። እግልሚ በስ ምስል መማረሰት ምን 2001፣ ያኒ እብ ተምሲል ሌጠ፣ ካልእ እትጃሃት እንዴ ኢገይስ፣ እብ ተምሲል ሌጠ ምን 2001 ማይ ቃርብ፣ ያኒ 17 ሰነ፣ ያኒ ዲብ እለ ህሌኩ። እሊ ኖስ በኑ ናዩ ድራሰት ብዲቡ፣ ያኒ እብ ሌጠ ሸቅ ሐቆ ገአከ፣ ለቅድረትከ ህቱ ሐቆ ገአ፣ ለሚሊታሪ እትጃህ ለጠልቡ ምንከ ህቱ ሐቆ ገአ፣ ወሸዐብ ለጠልቡ ምንከ ህቱ ሐቆ ገአ፣ ካልእ መፈር ሰበት አለብከ፣ ላዝም ቱ፣ እቲ ሄኒ እብ ኖሱ ለትጠበቅ ዲብከ በህለት ቱ። እብ ለህይ እብ ድራሰት እግል ትንስኡ ለሔሳቱ። ያኒ እብ ድራሰት እግል ትንስኡ፣ ምስለ ለሀለ እግልከ ተጃርብ፣ ምስለ ተጃርብ ድራሰት ወሰከ እቱ ምን ገብእ ዝያደ ልጠወር። ላኪን እሊ ንቁስ ናይ ድራሰት ሀለ ጠብዓን ያኒ። ምን ኩሉ ዲቡ ለመሰልከ ተማሲል እብ ዝያደ ለትትረየሕ እግለ ተምሲልየት ትግበእ አው ፍልም ሚ ህሌት? ብንስበ ላኪን ተረትሕ እግሉ ህላ፣ በስ ደሓን ሚ ገብእ ለውድ ክመ ለሐልፈ ለሐልፍ እንደ ቤልከ ለሸቅዩ ሽቁል ሀላ። ያኒ በስጠክ እተ ጅዋከ እንደ አተ ለመስጠከ ሽቁል ለሸቄካሁ ሽቁል እግልከ አወል ያኒ እግልከ ራይሐከ። አወል እግልከ ራይሐከ፣ አዳም እግል ራይሕ ገአ ምን ገብእ። ዲብ ዐቦት ተማሲል ትግሬ፣ ሚ እግል ቲበል ተሐዜ፣ ያኒ ሚ እግል ልውደው ህለ እግሎም ሙመስሊን እንተ ከም ሙመስል ዐቢ? ዐቦት ተማሲል ትግሬ ግሩም ሀላ፣ ክመ ግሩም ገይስ ለሀላ አዜ፣ ገሌ ተማሲል ብዙሕ ሀላ። ያኒ ለኢሰነደ፣ በህለት ለኢሰወረ፣ አውመ እንደ ሰወረ ሄኒ፣ ሀጥመ ለበደ። አዜ እሊታት፣ ያኒ እብ ጥውር ለቤለ ገበይ እንደ ተሐተት እንደ ትከምከመ፣ ያኒ እብ ናይ ገሌ ለአሸቁ ሀለው፣ ለልሸቀ ሀለ፣ በህለት ለሸቀ ሽቁል ሲ እግል ልብደእ ለቡ። ህቱ ክመ አዜ እንቱም ዲብ በርናምጅ ዝሕረት ተአመጽኡ ለህሌኩም፣ እሊ ዛቱ ዐቢ ፈድል ወዐቢ ሽቁል ቱ እግልሚ፣ ሐታ አምዕል ለትፈክረኪ፣ አዜ ለምዕል ተማሲል ከም ቱ ከወት ሐቆ ቤልኪኒ፣ አነ ዛቱ ተማሲል ሻቂ ክም አነ ለምዕል ለሀ ፈቀድኩ። ዮም ምን አልአያም፣ ውዛረት እዕላም፣ ያኒ፣ ክም ልትላከውኒ ዲብ ልብዬ ቱ። ላኪን ሚ ዶል ቱ መአምር ቱ፣ ያኒ፣ እቡዬ፣ እግልሚ፣ ሚ ወደ መስለከ፣ ሐተ ዶል ዲባ ዒድ ሕርየት ልትርኤ፣ ወብለ ተሐልፉ፣ እብለ ትፈግር ምኑ፣ ወመዓ ሰላመ፣ አንተሀ ለአምር፣ እግል ሕርየት ሓሪት፣ ሽቆል ብዕድ ተአቴ። እብ ክእነ በደል ገብእ፣ ዳእመን ክመ ለአዘ ወዴኩሙ ለበርናምጅ ውዛረት እዕላም፣ ባረከላሁ ፊኩም፣ እሊ በርናምጅ ዝሕረት ለልበሀል፣ ያኒ መረ፣ ያኒ ሙስጥ በርናምጅ። እሊ በርናምጅ እሊ ተሸደዶ ፊዩ ወአብሐሱ ተ ለባድል ሀለ። ለባድል ሀለ ዛቱ ፈቱሽ ወርቆቡ ወታካን አብጽሐው ያኒ። ቀበር ሰበት ሀለ እተ ቀብሩ ንሕደር። ላቱ። ሕፉን በዐል ሚ ወቀይ ቱ ከተአስእሉ ህሌክ? ኬን በሉ። አነ በዐል ጠገም ይአነ። በዐል ጠገም ወገብአከ፣ አዳም እግል ሕርየት እንደ ናድል ሐርሐር ወይአቅበልከ። እግል ተአምር ግረ እለ እት እክይትነ ወሰኔትነ ይህሌከ። ብቱክ እንተ። ሰይፍከ ሰይፍ ከላት እንተ። ይኸው ቆሆት ከይዶ ህሌኩ። እንቱም ተውሳክ በዲር እት አክቤሆም ለኢሳዐትኩሙ፣ አዶእፎ ምን ህዳዩ ትረማጭኩ። ሚ ቱ ሕድግት አነ ምህዲት ልቡሉ። ብእስከ ሀለ ምስልኪ፣ ዲብ ቤትኪ ጽንሒ፣ ዲብ ቤትኪ ቤሌኪ በለ። አቡየ ሓምድ፣ በስ ዮም አምዕል እት ገጽ ዳንየ ብጠሮ እየ ትብለኩም ህሌት። ደሓን ቱ፣ ዳንየ እተ ለሐዜት ዳንየ መጽአ፣ እተ ለእሉ ረዴት ዳንየ መጽአ። አይወ፣ ማይ ቃርብ፣ አነ አዜ፣ ሚ ትመስለኪ፣ ለሰወረ ወለ ይሰወረ፣ ለሰወረ ወለ ይሰወረ እንዴ እምብል ብዙሕ ቱ። ላኪን ዲብ እዴ እዕላም ለበጽሐ ወይማ ዲበ ናይነ ሀለው፣ ናይ እዕላም ሀለው፣ አዜ ናይነ ናይ ስርሒትነ ሀለው፣ ዲቡ ምስልነ ሀለው፣ ህቶም ምስሎም ለጻብጣሙ እሊ ናይ ዐስከርያት ለእንወድዩ፣ ዲብ ጀውላት ለእንወድዩ፣ ዲብ ኮር መናዕ መድሐራት ለእንወድዩ ድራማታት፣ እሊ ክሉ እንሰር ባጽሕ ባት ኢኮን ምስሎም፣ ላኪን ስኑት ዮም ምን አልአያም ላኪን እንዴ ለሀይ ገብአ እግል ልምጻእ ቃድር በህለት ቱ። ብዙሕ፣ ብዙሕ ቱ እግል ቲበል ገአከ ምን ገብእ፣ ለይወዴከ ብዙሕ እግል ቲበል ገአከ ምን ገብእ፣ እለን ለሜድያ ለዛህራት ሌጣ ተን ለእግል ኢልወሐደ ዲብከ ብዙሕ ቱ እግል ቲበል ኢቀድር። ላኪን፣ ብቀድር ልእምካን፣ ያኒ ለሸቄኮን ማይ ቃርብ 35 ተምሲልየት ገብአ በህለት። እምበል አፍላም። እምበል አፍላም። እለ ናይ መድረክ ድራማታት እግልሚ ብዙሕ እተ ናይነ ስርሒት ዲበ ናይነ ለህይ ዲቡ ብዙሕ፣ ብዙሕ ሸቄና። አነ ወአሕመድ እድሪስ ዓፋ ለሸቄናሃ፣ ዔለ ትብል ድራማ፣ አቦርኮ ትብል ኮሚዲ፣ እግለ ሻቄና ዐልና። እለ ናይ አነ እድሪስ ልቤለኪታ፣ እሊ ዲበ ናይ ስርሒትና፣ ዲብ ናይ ትግርኛ ሄነ አፍራዛ ትብል፣ እስቃጥላ ትብል፣ ቴሌቪዥን ትብል፣ እሊ እብ ትግርኛ ምስሎም፣ አቦይ አብርሃ ትብል፣ ዲብ 2001፣ ያኒ ሸቄናሃን፣ እሊ ኩሉ ዲብ ትግርኛ ሸቀ ዲብ ዐልኩ በህለት ዲበ ናይለ ስርሒትና። እለን ኩለን አዜ፣ አቦይ አብርሃ እብ ክዳነ አጽብሃ፣ ድርስት ዐለት። ክዳነ አጽብሃ ምነ፣ መመስል ከቢር ቱ። ናይ አሃዱነ ናይ 18 ምስልዬ ሰበት ዐላ። ያኒ መረ ህቱ ዐቢ ዶር ርኢ ምኑ አነ፣ አነ ህቱ እግልዬ እግል ለአስእል እንዴ ኢገብእ፣ አነ ህቱ እሉ ከምሰል ረኤኮ ብዝያደ፣ ያኒ ኦሮ ምነ አነ እግል እመስል፣ ያኒ እብ ናዩ ረአየት መሰልኮ ያኒ። ህቱ መረ ሸዲድ ቱ፣ ተጃርብ ዲቡ ያኒ። ተጃርብ ምስል ገዲም ቱ፣ ብዳነ ጽባሕ ምስሉ መስል ሐቆ ሀየኒ፣ ሐቆ ክልኤ ሰነት አርበዕ ሰነት አሕመድ እድሪስ ዓፋ መጽኤነ። አሕመድ እድሪስ ዓፋመ ምስሉ ሄኒ አሕመድ ከትብ ወአና መስል ወያላ ክሉ ኮሚዲ ምን ገብእ ናዩ ጥዑም ቱ። ለዔለ ትብል ድራማ ወአበርኮ ወደ እግልዬ ዝያደ ዛቱ አነ ለአፍገረተኒ አበርኮ ኒሸት ኮሚዲ ዐለት። አተ ዞር የምክን ርእየተ ምን ገብእ እትሊ ናይ ኤክስፖ እፍትታሕ፣ ናይ እፍትታሕ እንዴ ገብእ ናይ ኤክስፖ እለ ናይ ትግሬ አደራሽ ጅወ ዲቡ ክም ንኢሽ ሰበት ተ ዲቡ ቅሩባመ ዐልነ። አዜመ ሄኒ ሐተ ብነ አዜ ብዙሕ ርኢት ኢኮን ኮርማና መድሐራት ወዴነ ዲብ አቁርደት ሐተ ዶል ርኡያመ ህሌነ ዐራት ትብል። ያኒ ኮሚደ ተ ለበዝሐ በንየት ክልኦት ሰለስ ሀሎ ምስል በንየት ልሸቅያ ኮሚደ ዓይነት ትባል። ተምሲል ጠብዓን አይ ሽቁል ናይ ቅድረት እተ አካኑ ባጽሓ ወለ ኢባጽሓ፣ ሙመስል ልግበእ አው ኬትባይ ልግበእ፣ ባጽሓ ሚ ኢባጽሓ፣ 100 ምን 100 እግል ለአምሩ ኢቀድር። ብዝያደ ለለአምሩ ሸዐብ ሌጣ ቱ። አክል ሕድ እት አካኑ ሀላ አው ምን አካኑ ፋግር ሀላ ለልብል ሸዐብ ቱ ለፍርድ ለህይብ። ለሙመስል ወለ ኬትባይ ላቱ እኩይ ሸቄነ ልብል አለቡኒ። ለሸቃ ካህን ለሸቀያ ኩለ ሰኔት መስል እቱ፣ ላኪን ምነ በሊስ ምን ሸዐብ ለረክቡ ሄኒ ሰኒ ሀለ ለልብል ወግም ብየ አነ እትሊ ዶል እሊ ብዛት፣ ያኒ እብ ቀውምየት ትግረ ለልሸቄ ተምሲል መረ ከብተ ለቡ ዲብ ሸዐብ ቱ ወፍቱይ፣ ያኒ ለገብአ፣ ያኒ መረ ፍቱይ ለገብአ ሀላ፣ በህለት ዲብ ገሌ ገሌ ምሉእ፣ ያኒ መሻክል አለቡ እግል ኒበል ኢንቀድርኒ። ነዋቅስ እግል ለህለ ቀድር። ላዝም ወድ ሚን አደም ናቅስ ቱ፣ ለከትቡ ናቅስ ቱ፣ ወለሸቂ ናቅስ ቱ። እዘን ክደ፣ ያኒ የምክን ነዋቅስ፣ ያኒ 100 ል100፣ ያኒ ግሩም ገይስ ሀለ እግል ኒበል ኢቀድርኒ። ዲብ አፍላም ዲብ ሻከት ሻረኮ ለአወል መረት፣ መሐመድ አሰናይ ላኬኒ ወትርካይ ትብል እባ፣ ያኒ ዲበ ሻረኮ በህለት ቱ። እብ ለቤለ ዶር ነስአኮ ዲበ ናይ ትርካይ ትብል። አዜመ ምን ገብእ ለሙመስሊን እብ ትርካይ። አልሐምዱሊላህ። ምድር ስሉም። አዜ ምን ሸዐብ ምርአይ መጸካ እተ ተማሲል ለሸቄከ ዲቡ፣ ያኒ ሚ ልብሉከ? ግሩም ከብተ ብዲቦም፣ ግሩም ከብተ ከም ብዲቦም እመ እምሮም መስለኪ፣ እበ ለትግረ ለኢቀድሮ። ለትግረ ለኢቀድሮ፣ ገሌሆም ዲብ ሸክ፣ ገሌሆም ማለ ርኤናከ፣ ገሌሆም ምሴት ርኤናከ፣ ገሌ እቡ እግል ለአምሩኑ፣ አመረውን ያኒ። አመሮት ሐቆ ሀለ ሄኒ፣ ገጽከ ሐቆ ተአመረ፣ ሽቁልከ ህይ ፍቱይ ክም ሀለ። እግልሚ፣ ኮሚዲ እግል ልሽቀ ጋ ምን ገብእ፣ ወለ በሊስ ሰኒ እንደ ወዳመ ኮሚዲ እግል ልሽቀ ቀድር። ኮሚዲ እኮ እተ ናይከ ክልቀት፣ እተ ናይከ ገጽ፣ እተ ናይከ አትሀጋግያት ዲቡ ቱ ለኮሚዲ ገብእ እንዲኮን፣ ለበሊት በኑ ኮሚዲ ገብእን። ኮሚዲ ሐቆ በበሊት ጅሩጡጥ ሌጠ ንሳሐቅ ገብአና፣ ወለ ዲብ ዕጨት እንደ ሰቀልናሁ ለበሊት ንሳሐቅ እንቀድር በህለት። እግልሚ፣ ለኮሚዲ እብ ጀረጠጥ ለበስካ፣ እብ ጀጋለብካ፣ እብ ክእነ ክእነ ገአካ ኢኮን። ለኮሚዲ፣ ያኒ፣ ዶል እግሉ ትቀድም ወእንተ ለናይካ ስሕበት እግላ ኦዲየንስ እንተ ከሆ ኡቱይ ህሌካ፣ እግሉ ትቀጻጸሩ ለህይ ወዴካ ምን ገብእ፣ ሃል ብለጊ ሸዕብ ይስሐቅ። እግልሚ፣ ክምሰል ዓድል እማም አዜ፣ አበሊ ጀረጠጥ ኢለብስኒ። ተርብየት ወተማሲል፣ ያኒ ከፎ ተትመቃርሖ ክልኢቱ ምስል ሕድ? ከአነ ጠብዓን፣ ለተማሲል ኩለን እብ ዐቢ ዶር ለሸቄኮ ዲበን፣ ዕቢ ዕቢ ለቤለ ዶር ለሸቄኮ ዲበን። አነ ብዛት፣ እግል አሪምትክን ዲኢኮን፣ ትግርኛ ወዲብ ትግሬ ዲብ ኩሉ ሸቄ። ለትግርኛ፣ ማ አዕረፍ ልባቱ ከንዶ ለህግየ ናይ ትግርኛ መራቱ ለቀድራ። አዜ ለአስተቅርቦ ዐለው። ደዓም ለናይ ድራመት ዲብ ክልኤ፣ ዲብ 25 ሰነት፣ ያኒ ናይ ትግርኛ፣ አክተር ናይለ ድራመት እንደ ገአኮ ናይ ትግርኛ ድራመት ሸቄኮ። ናይለ አሃዱናት ለሕጻንካት በዐለ ሲራክ ልቡሉ። ፈእግልዬ ለይዋድት ዐለ ምን አወለ ዲብ አክረ እሸቄ ዐልኮ፣ ያኒ ኩለ ለመከወናት ለብዕደት ኩለ ዲብዬ ለይሸቄ ዐለ። ከለድራመት መረ እፈትየ፣ መረ ለናይ ትግርኛ፣ ናይ ትግረ ሄኒ ናይ ዮም ዓመት ለሸቄክወ ናይ መሐመድ ኑር እድሪስ ወናይ እስታዝ መሐመድ ሰዒድ ዑስማን፣ ያኒ ፍርድ እትዬታት ትብል ወሐቴ ሄኒ ጾር ትብል በህለት ቱ። እለን አወል ዶር ዐቢ ዐለ ዲቡ፣ እግል አነ ለእሻርክ ዲቡ ዐቢ ዶር ዐለ። ካልእ ናይ ጾር መረ እግልዬ ለረይሐተኒ በለት እበ ሽቁል እግልሚ ሐተ ለናየ ጽበጥ ለልዐጅበከ ጽበጥ ሰበት ቱ፣ ለጽበጥ ፈዳብ ገአ ምን ገብእ፣ እንተ ክመ ፍድቡ አምጸካሁ ምን ገብእ፣ እክል አሕድ ልብከ ከይድ በህለት። ከእለን ክም ለህይ እግሉ ደአን ቀድር። ወላሂ፣ አዜ ተርብየት ጠብዐን ክብድት ተ፣ ክመ ለእለ ቤልኪ፣ ያኒ ወድዕ ዝሩፍ ተሐዜ፣ ወድዕ ሐዳረት ተሐዜ፣ ኖስከ ዲብ ዕያልከ ምስሉ ከፍ እንዴ ቤልከ እግል ተህሌ፣ ያኒ ትትረከብ ወትሰአን፣ ለዕያል ምስሉ ግሱይ ህሌከ ምን ገብእ፣ ኩለ ክም ርክብት ትትርኤ። ላኪን ንሕነ ጠብዐን ለዕያልዬ ምን ገብእ ከምሰልሁ ናስኡቱ፣ አነ ፊ ወድዕ ዐስከርየ ሰበት ዐይሽ፣ ወላ ተምሲልመ ምን ይእሸቄ ምነ፣ እብ እጃዘት ሰነውየት አው እጃዘት ሸህርየት ሌጣተ ልበ ወመጽአኮ ወበ ወመጽእ። ብፈድል ያኒ እሊ ሽቁል እሉ እሸቄ ሄኒ፣ ጠብዐን ረዪም ለገብአ ወቅት ምነ ዕያልዬ ኢጸንሕኒ። ረዪም ለገብአ ወቅት ወለ ለዴሽ ለናዬመ ባረከለ ፊሆም ሳዕዱኒ፣ ጊስ ብጻሕ ልብሉኒ፣ በክት ናይ ሽቁል ሐቆ ረክብ ገሌ ንኡሽ እቶት ልእረክብ ምነ ሄኒ ሐቆ ረክቦ እግልዬ ነዓ እላመ ናፍዐከ፣ እላመ እተ ዲበ፣ እላመ ጊስ ዲበ። እብ እንክር ለቅድረት ናዬ እጠውር፣ እብ እንክር ሄኒ ፊ ወድዕ ለእቅትሳዲመ ሽወየ ሄኒ እረክብ ያኒ። ያኒ ወድዕ ለእቅትሳዲ ጠብዐን ያኒ ክመ ለአትሐዜ ኢኮኒ፣ ላኪን ብቀድር ልእምካን ያኒ ያኒ አቀለ ምነ አዳም ኢኮን ያኒ ክመ አዳም ነብር ያኒ። ለገመ ለቡኒ። ወተርቢየ፣ ተርቢየት አልአውላድ ወተርቢየት ያኒ ሄኒ ጠብዐን ማሻአላ ዕንዲ አውላዲ ምትረብይን ተማም ያኒ ብቀድር ልእምካን እምበል ሕዱር ናይ አቡሆም ብካሰት በዐል ቤቼ ያኒ ደርሶ ውላጄ ዘ ማሻአላ ያኒ ይደርስ ያለብዬኒ። ኩሎም ደርሶ፣ አዘ ለኦሮ ለወድ ብክርዬ፣ ያኒ ዲብ ቴክኒካል ስኩል ዲብ ናቅፋ ከለሰ፣ ወአዜ ተደራው ተዕሊም እንደ ነስአ፣ አዘ ሄኒ ዲብ እሊ ናይ ሳርቨይ ዲብ ውዙዕ ዐለ። መሐመድ ኖር ህኩይ ቶም ልብሉከ፣ ክሚሁ ለልትበህል ሀገጊት ህላ፣ ከገሌ ዲብ እብ ህኮት፣ ያኒ ጆክስ ልግበእ አው ህዬ አጥዓሚቶ ገሌ በለና። ግሩም። አነ አወል ህኩይ አናኒ፣ ላኪን ህኩይ ፈቴ። እለ አዳም ህኩይ ጸልኡ ምሽ? አነ ላኪን ህኩይ በስ ምሽክለት ያለቡኒ። ክም ነፍዕ ሌጠ እግል ውደይ ሐዘን ዲኮን፣ እግል ሚ ተሀኬከ እንደ ቤልከ ያትዐግቡኒ። አቤ፣ ኦሮ ዐለ፣ ያኒ መጃገረት ወደው ለግም እግልነ ዐለ። ከመጃገረት እብ ክሱስ ህኮት፣ አወላይ ለፈግረ እብ ህኮት፣ ያኒ እግለ መጃገረት ዐለ። ከለመጃገረት ኦሮ ካሂን ናይ ህኮት አምጽአ፣ አነ አመል ሐተ ክእነ ሳደፌኒ፣ አነ አመል ሐተ ክእነ ወዴኮ፣ ያኒ ኦሮ ካሂን ናዩ አነ ገለ ትረሰዕኮ፣ አነ ክእን ገአኮ፣ አነ እግል ይብላዕ ክኒታት። አዜ ለኦሮ እበ ለህይ ለፈግረ፣ እበ ጃኢዘት ለፈግረ ምኖም፣ ሚ ተሀኬከ እንተ ወንኮ ትትሀኬ ቤለው። እግልሚ ለህኮትከ ተአስእለ። ዐደት ክእነ ክእነ አነ እግለ ውድድር ትንፋዕ ባገ። አመል ሐተ ቤላ ዚር አው ዕትሮ ኒበላ። መጦረ እክሩር እንደ አነ እብ ጽሚእ ምትኮ ቤላ። እንደ ጃቅፈ እግል ኢልስቴ። ክትረት ለተሀከ ያኒ። ከላስ ኩሎም ዲበ ለህይ ፈግረው እንተ አወላይ ናሰ ሌከ ዚር ማይ ለቀርበት ዲብ አርወሐት። ለማይ እንደ ጃቅፈ እግል ኢልስቴ እንደ ተሀከዩ መረ ጽምእ ቅሮጭ በዐለ ግርግመት። እሊ ለልሐልፎ ልቡን። ለዐለት እግልዬ ኢበጽሐኩ፣ እብ ህኮት እግል ኢበል ቀድር። ያኒ አና ሐተ ሽቁል ዮምየት እግል እሽቀ አምም እንደ አና በስ ተሀኬኒ ሰከብኮ እግል ኢበል ቀድር። እሊ ዘ ዓዲት። እሊ ላኪን ለከፍ እብ ግርግመቱ ወለማይ እግል ሪም ኢለዐለ ወምዕጥን እግል ኢልግበእ ለልትጋየስ መጦሩ በህለዮቱ አወላይ ፋግር ህሌከ ቤለ። እንተ አወላይ ፋግር ህሌከ ስሜቱ ትላከው ነዓ ጃኢዘትከ ነስአ ቤለ ገይስ ንቤ። ይነስእ ቤለ። ናኑ ነስአም ገግ ልፍሸልት። አይወ። ክእነ ክሱስ ህኮት ክእናት እንዲኮን ህኮት እኩይ ቱ። ህኩይ ፈተ እንዲኮ ህኩይ እንተ። አነ ህኩይ አነ። ዲብ ደንጎባ እብለ መናሰበት፣ እብ መናሰበት ዒድ አልፈጥር፣ ምልእከት ተህኒአት ምን ብካ ለፍርሰት አዜ እግልከ እግል ሀባቱ። علينا وعليكم ولجميع الأمة الإسلامية وخاصة الشعب الإريتري في المهجر والخارج، يعني إن شاء الله يكون عيد سعيد ومبارك. يعني نحن ربنا يدينا العافية، يعني حر بالذات، يعني قوات الدفاع الإريترية، وبالكاس لفرقة أولى، يعني ፍርቀት አውላ ምነ እግልዬ ሰኒ ለወደው፣ ብዛት ኢሳቅ ገብረእዝጋብሄር፣ አነ ብዝያደ እግል እጠወር ገጽ ቀደም መንገአት ለፈትሐ እግልዬ ዎሮ ኢሳቅ ገብረእዝጋብሄር ቱ። ከም ካልኣይ ሄኒ ዲብ እስቱድዮሁ፣ ያኒ መጃኒ፣ ያኒ ለአመለአና እግል ሕና መርሐለት ንብጸሕ እበ ወድዕ ናይለ ጋንታ፣ ቶማስ መድሀኔ፣ ስቱድዮ ቶማስ መድሀኔ፣ ዝያደ አሽኩር። ወብዝያደ ሄኒ እግልዬ መሻቂቼ ለበው ምስልዬ ሸቁ ለዐለው አሕመድ እድሪስ ዓፋ ወመሐመድ ኑር እድሪስ ወመሐመድ አሰናይ ወመሐመድ ዐሊ ሐሰብ ወኩሎም ፍርቀት ዐቦት ብዝያደ እግልዬ ምስሎም እግል ንጠወር ምስሎም ወለ ለሽቁል እግል ክና ለከስስመ ምን ገብእ፣ ያኒ ብዝያደ ህቶምመ፣ ህቶም ምን ዕን ጸላም ምን ለህይቡና እግል ለአሽቁነ ምን ኢለሐዙ፣ ንሕና ለነአተ እብ ወዴዕ አለብናኒ እብ ናዮም ለአወል መረት መሐመድ አሰናይ ላኬኒ ዲብ እሊ ሽቁል ናይ ዐቦት ምስሎም ሸቄኮ። እሊ በክት እሊ ሄኒ አስመረ ክምሰል መጽአና በዲር ንሕነ ናይ 8 ሰነት ዲብ ባሩንተ ዐልነ። እብሊ ሰበብ እሊ ዛቱ እብ ኢመትአማርነ ወእብ ኢመርአይ ናይና ዲብ ቤት ምን ዐርሽ ፍልም አነ ኢሸቄኮኒ። ሕነ ለዶል ለህይ እተ ናይለ ፈን ወዴዕ ዐልነ፣ ያኒ ዲብ ባሩንተ ዐልነ። ላኪን ህቶም ኢለአምሩነ ወሕነ ኢነአምር። ሐቆ እለ ለምሽክለት ላኪን ፈትሐት፣ ወመሐመድ አሰናይ ዲበ ፍልም ላኬኒ ወአሽክሩ ዐለ ጀዚል ሽኩር ኩለ ለፍርቀ፣ ፍርቀት ዐቦት ካሰ ወፍርቀት አውላ ያኒ ብልዕሙም ያኒ። ወአሽክር ዐለ ጀሚዕ ወአሽክርኩም እንቱ ውዛረት አልእዕላም። ሽክረን፣ ሽክረን። ወአሽክርኩም ፋጥነ ብልካስ። ከግድም ሓይሳም ወሓይሳት መተቅብለትና እግለ መታብዐትኩም ዲብ ነሐምድ ወእብ ድግማን እግል ኩሉ ሸዐብ ኤረትርያ እት ዐዱ ካርጅ ለህላ ዒድ በኪት ወስዒድ እግል ልግበእ እግልና ዲብ ንተምኔ። እብለ መናሰበት ምስል ሙመስል መሐመድ ኑር እብራሂም ለወዴናሀ መቃበለት ዲብ እለ ታመት ህሌት። ከምስል ለተሌ በርናምጃትና መታብዐት በኪተት ንተምኔ እግልኩም።